ປາດ ສະພານນ້ຳຢູ່ເທິງຖະໜົນ ເພິ່ນເຮັດໄດ້ຈັ່ງໃດພີ່ໆ ເພິ່ນຂຶ້ນໄປໄດ້ແນວໃດ? ປາດ ແມ່ນ ສະພານຢູ່ທາງເທິງ ຖະໜົນຢູ່ທາງໃຕ້ ເພິ່ນເຮັດຈັ່ງໃດ ເພິ່ນສ້າງຈັ່ງໃດ ເພິ່ນຄືເກັ່ງແທ້. ແມ່ນ ເພິ່ນເກັ່ງເນາະ. ແມ່ນ ເພິ່ນສ້າງໄດ້ຈັ່ງໃດ? ບໍ່ເຄີຍເຫັນເລີຍພີ່ໆ ຈົນອຶ້ງ. ແມ່ນ ເຮົາກໍບໍ່ເຄີຍເຫັນເນາະ. ຄ້າຍໆຄືນ້ຳຕົກຕາດ ແມ່ນ ແຕ່ວ່າບໍ່ແມ່ນເນາະ ແມ່ນ ມັນເປັນສະພານນ້ຳ. ປາດ ນ້ອງຫຼ້າກໍບໍ່ເຄີຍເຫັນ. ສະບາຍດີ ສະຫວັດດີຈ້າ ສະຫວັດດີພີ່ໆ FC ທາງຝັ່ງໄທ ແລະກໍຝັ່ງລາວທຸກຄົນເນາະ. ມື້ນີ້ພີ່ໆ ມາພົບກັບພວກເຮົາທັງສາມສາວອີກແລ້ວ. ແມ່ນ ອັນນີ້ນ້ອງຫຍັງ? ນ້ອງນ້ຳຕານເດີ. ນ້ອງໂລລາ. ນີ້ແຫຼະພີ່ໆ ມື້ນີ້ຊິມາເບິ່ງຫຍັງມື້ນີ້? ຊິມາເບິ່ງ ອີ່ຫຍັງ? ຕົ້ນ ກໍຄືເນາະພີ່ໆເນາະ ນ້ອງຂວັນຈະເອົາສະພານນ້ຳມາໃຫ້ນ້ອງໆເບິ່ງມື້ນີ້. ມີນຳຫວາສະພານນ້ຳ? ມີ ແທ້ຊະບໍ? ຢູ່ປະເທດໄທເພິ່ນມີສະພານນ້ຳແບບສະພານນ້ຳຂ້າມທາງອະ ເຄີຍເຫັນບໍ່? ຈັ່ງໃດ? ບໍ່ເຄີຍ ບໍ່ເຄີຍເຫັນ. ບໍ່. ດຽວຄລິບນີ້ຊິເອົາມາໃຫ້ເບິ່ງວ່າຊິເປັນຈັ່ງໃດ. ທາງລຸ່ມເພິ່ນຈະເປັນທາງທີ່ລົດແລ່ນທຳມະດາ ແຕ່ທາງເທິງເພິ່ນຈະເປັນນ້ຳ. ຫວາ ມັນຂຶ້ນໄດ້ຈັ່ງໃດກ່ອນ? ນະ ມັນຂຶ້ນໄດ້ຈັ່ງໃດແມ່ນບໍ່? ແມ່ນ. ເພິ່ນເຮັດໄດ້ຈັ່ງໃດ? ເອົ້າ ປະເທດໄທນະ ເພິ່ນຄືເກັ່ງແທ້ແມ່ນບໍ່? ແມ່ນ. ແມ່ນ. ເອື້ອຍກໍຄືກັນ ບໍ່ເຄີຍເຫັນຈັກເທື່ອແບບອີ່ຫຍັງ ນ້ຳແບບມັນຊິຂຶ້ນລົງຂຶ້ນລົງໄດ້ແບບນີ້. ແມ່ນ ຖ້າເຮົາ ແມ່ນ ບໍ່ໃຊ້ໄດ ຖ້າເຮົາບໍ່ໃຊ້ໄດແມ່ນບໍ່? ແມ່ນ. ແຕ່ວ່າປະເທດໄທນີ້ເພິ່ນເຮັດແບບນັ້ນ ແຕ່ເອື້ອຍກໍບໍ່ຮູ້ດອກວ່າເພິ່ນເຮັດດ້ວຍວິທີໃດ ແມ່ນ ແບບມັນຄືໄດ້ເນາະພີ່ໆ. ພີ່ໆຄົນໃດທີ່ຮູ້ວ່າແບບມັນເປັນຫຍັງ ນ້ຳມັນຄືຂຶ້ນເນີນໄດ້ລົງເນີນໄດ້ຫັ້ນນະ ກະຄອມເມັນມາບອກນ້ອງຂວັນແດ່. ແຕ່ວ່າດຽວຈະໃຫ້ນ້ອງໆເບິ່ງຄລິບກ່ອນ ຍັງຄິດພາບບໍ່ອອກແມ່ນບໍ່? ແມ່ນ. ແມ່ນ. ເພາະວ່າຍັງບໍ່ເຄີຍເຫັນເນາະ. ແມ່ນ. ຍັງບໍ່ເຄີຍເຫັນຈັກເທື່ອ ເພິ່ນວ່າແຕ່ເກີດມາກໍບໍ່ເຄີຍເຫັນຈັກເທື່ອ ນ້ຳຂຶ້ນເນີນ. ແມ່ນ. ນ້ຳລອຍສະພານ. ແມ່ນ. ໄປເບິ່ງຄລິບກັນເລີຍ ແລ້ວມາເບິ່ງຣີແອັກນ້ອງໆທຸກຄົນ ເມື່ອເຫັນຄລິບຄັ້ງແລກຊິເປັນຈັ່ງໃດ ໄປຕິດຕາມຮັບຊົມກັນເລີຍ. ປາດໂທ້ ແມ່ນອີ່ສັງນັ້ນນະ ເຂົາຄືເຮັດໄດ້ຫວາ? ອັນນີ້ບໍ່ ສະພານນ້ຳນະ ບໍ່ມີເຄື່ອງບິນພ້ອມ. ແກ້ບັນຫານ້ຳຖ້ວມບໍລິເວນສະໜາມບິນສຸວັນນະພູມ ແລະ ພື້ນທີ່ໃກ້ຄຽງນະຄັບ ເປັນໂຄງການໃນພະລາຊະດຳລິຂອງໃນຫຼວງລັດຊະການທີ 9 ນັ້ນເອງ. ເພິ່ນກໍເລີຍເຮັດສະພານນ້ຳບໍບາດນີ້? ອໍ ເຊິ່ງສະພານສົ່ງນ້ຳນີ້ນະຄັບ ຄັກເນາະ ຊ່ວຍ ແກ້ບັນຫານ້ຳ ຄ້າຍໆຄືເຂື່ອນນະ ຢ່າງດີເລີຍນະຄັບ ນະ ວ້າ ແລະ ໃນຊ່ວງລະດູແລ້ງກໍຍັງເປັນ ຢາກໄປອາບເດ້. ຄອງຊົນລະປະທານ ແມ່ນ ທີ່ສົ່ງນ້ຳສູ່ພື້ນທີ່ການກະເສດໄດ້ອີກດ້ວຍ. ນ້ຳນະ ໂອ້ໂຫ ປາດ ມັນຄື ເບິ່ງຄືຄັກແທ້ພີ່ ໆ. ແມ່ນ ຢາກໄປອາບເນາະ. ແມ່ນ. ແລະ ທີ່ສຳຄັນນະຄັບ ຍັງມີຖະໜົນລຽບຄອງນະຄັບ ຊ່ວຍແກ້ບັນຫາການຈະລາຈອນບົນຖະໜົນສຸຂຸມວິດໄດ້ເປັນຢ່າງດີ. ອີ່ສັງນ້ຳຢູ່ເທິງເນາະ ຊະອັນ ທາງລົດລະຢູ່ລຸ່ມ. ແມ່ນ ເພິ່ນສ້າງໄດ້ຈັ່ງໃດ? ລັດຊະການທີ 9 ນະຄັບ ມີພຽງແອ່ງແລກ ແລະ ແອ່ງດຽວໃນປະເທດໄທນະຄັບຜົມ. ຄ້າຍໆຄືເຂື່ອນເນາະ ແຕ່ວ່າບໍ່ຮູ້ວ່າແມ່ນເຂື່ອນບໍ່ ແຕ່ວ່າເຂົາເຈົ້າເອີ້ນສະພານນ້ຳ. ແມ່ນ. ປາດ ແຕ່ຖ້າເປັນຄອງລະບາຍນ້ຳລົງສູ່ທະເລນະຄັບ ກໍມີຢູ່ຫຼາຍ ວ້າວ ງາມເນາະ ໃນຈັງຫວັດທີ່ຕິດກັບຊາຍຝັ່ງທະເລນະຄັບ ເພື່ອລະບາຍນ້ຳຖ້ວມຈາກຕົວເມືອງ. ປາດ ເປັນຈັ່ງໃດ? ຄ້າຍໆແບບຄືເຂື່ອນ ແຕ່ວ່າບໍ່ແມ່ນຕິບໍ່ເນາະ? ອໍ ຄ້າຍໆຄືເຂື່ອນ ແຕ່ວ່າ ແມ່ນ ເພິ່ນເອີ້ນວ່າສະພານນ້ຳ ຫຼືວ່າແບບສະພານຍົກລະດັບເອົານ້ຳ ແບບຄ້າຍໆກັບລະບາຍນ້ຳອະ ອອກຈາກແບບສະໜາມບິນ ເພາະວ່າຖ້າເພິ່ນບໍ່ເຮັດຄອງໂຕນີ້ ມັນຈະນ້ຳຖ້ວມສະໜາມບິນ ນ້ຳຖ້ວມແບບສະຖານທີ່ໃກ້ໆນະ ເພິ່ນກໍເລີຍເຮັດຄອງລະບາຍນ້ຳອອກໄປສູ່ທະເລ. ເກັ່ງເນາະ. ຄັກເນາະ. ຄັກບໍ່? ຢາກໄປນະເອື້ອຍຂວັນ. ຢາກໄປ? ແມ່ນ. ຢາກໄປເຮັດຫຍັງ? ຢາກໄປຫຼິ້ນນະ. ຢາກໄປຫຼິ້ນໄປເບິ່ງ. ແມ່ນ. ຂະໜາດເອື້ອຍຍັງບໍ່ເຄີຍໄປຈັກເທື່ອ ເກັບເງິນກ່ອນ ດຽວຊິພາໄປເບິ່ງ ແຕ່ບໍ່ຮູ້ໄດ້ວ່າປີໃດ. ວ່າອີກຈັກປີເຈົ້າຊິໄດ້ໄປເບິ່ງເນາະ. ພໍດີນ້ອງຫຼ້າເຖົ້າຍັງບໍ່ໄດ້ໄປ. ອ້າວ ກໍຟ້າວເກັບເງິນເພື່ອຊິໄດ້ໄປເບິ່ງ. ພີ່ໆ ເພິ່ນແບບເຮັດໄດ້ຈັ່ງໃດເນາະ? ເນາະ. ແມ່ນ. ແລ້ວແບບເພິ່ນໃຊ້ງົບປະມານຫຼາຍບໍ່ພີ່ໆ ຫຼືວ່າເພິ່ນໃຊ້ໄດບໍ່ ມັນຈຶ່ງແບບນ້ຳມັນຈຶ່ງຂຶ້ນເນີນໄປຈັ່ງຊີ້ນະເນາະ? ຫຼືວ່າເພິ່ນໄດ້ໃຊ້ອີ່ຫຍັງບໍ່? ເພາະວ່າແບບນ້ຳງາມແຮງເນາະ. ແມ່ນ. ແບບເປັນສາຍທາງແບບ ໂອ້ໂຫ ກວ້າງໆ ອະລັງການແບບງາມນະ. ມັນກໍບໍ່ເຄີຍເຫັນເນາະ ມັນເປັນຄ້າຍໆຄືນ້ຳຕົກຕາດ. ແມ່ນ. ແລ້ວປາຍມັນເນາະ ປາຍສາຍມັນແບບຄ້າຍໆແບບເປັນນ້ຳຕົກຕາດ ເພາະມັນລົງເນີນໄປ. ແມ່ນ. ນີ້ລະຄືແບບເປັນອີ່ຫຍັງທີ່ເປັນຄອງນ້ຳທີ່ແບບອຶ້ງ ແມ່ນ ແລະ ສົງໄສວ່າເພິ່ນເຮັດໄດ້ຈັ່ງໃດ ແລ້ວແບບນ້ຳນະທຸກຄົນ ມັນຂຶ້ນໄປໄດ້ຈັ່ງໃດເນາະ? ງົງເລີຍແບບ ຖ້າພີ່ໆຮູ້ກະເມັ້ນມາບອກໄດ້. ເຄີຍເຫັນບໍ່ແບບນີ້ນ້ຳຕານ? ບໍ່ເຄີຍເລີຍ. ບໍ່ເຄີຍເນາະ. ແມ່ນ. ຢູ່ບ້ານນ້ຳຕານກໍບໍ່ມີບໍ່? ບໍ່ມີ. ມີນ້ຳຕົກຕາດບໍ່ບ້ານນ້ຳຕານ? ມີ ແຕ່ມັນເປື້ອນ. ມີ ແຕ່ມັນເປື້ອນ. ແມ່ນ. ແຕ່ວ່າແບບມັນກໍລົງມາຈາກພູອະເນາະ ເຖິງວ່າຈະເປັນນ້ຳຕົກຕາດ ເພາະວ່າມັນເປັນເນີນແບບນີ້ ແຕ່ອັນນີ້ແບບມັນເປັນເນີນຈັ່ງຊີ້ ມັນກໍຂຶ້ນໄປໄດ້ ມັນກໍລົງໄປໄດ້. ແມ່ນ. ເນາະ. ແມ່ນ. ກໍເລີຍວ່າ ໂອ້ໂຫ ພີ່ໆ ເຮັດໄດ້ຈັ່ງໃດ ສ້າງໄດ້ຈັ່ງໃດ? ແມ່ນ. ແບບ ເຮົາກໍບໍ່ເຄີຍເຫັນເນາະ ວ່າອີ່ຫຍັງມີສະພານນ້ຳອະ ແລະຖະໜົນນະຢູ່ໃຕ້ ສະພານນ້ຳລະຢູ່ເທິງ. ຖະໜົນຢູ່ໃຕ້ ສະພານຢູ່ເທິງ. ແມ່ນ. ແລ້ວແບບເປັນຫຍັງທີ່ ປາດ ສຸດຍອດ ສຸດຍອດຄັກ ເກັ່ງອີ່ຫຼີພີ່ໆ. ແມ່ນ. ຂໍຊື່ນຊົມເລີຍເນາະ ເຮົາເຫັນແລ້ວເຮົາກໍແບບຢາກໄປເບິ່ງ. ແມ່ນ. ຢາກໄປຊົມດ້ວຍຕາຕົວເອງຈິງໆ ຈັງໆ ເນາະພີ່ໆ. ຢາກໄປແຮງບໍ່? ຢາກໄປແຮງ. ຢາກໄປແຮງ ຢາກໄປເບິ່ງເນາະ ຢາກຮູ້ເນາະ. ແມ່ນ. ວ່າແບບເພິ່ນຄືເຮັດໄດ້ຫວາ ເພິ່ນຄືເກັ່ງແທ້ຫວາພີ່ໆ. ເນາະ. ຝາກຄອມເມັນມາບອກພວກເຮົາແດ່ເດີພີ່ໆເດີ ວ່າດ້ວຍວິທີໃດເພິ່ນຈຶ່ງແບບນ້ຳມັນຈຶ່ງຂຶ້ນໄປໄດ້. ແມ່ນ. ແລ້ວກະໃຊ້ງົບໄປເທົ່າໃດໃນການທີ່ເຮັດຄອງລະບາຍນ້ຳຄັ້ງນີ້ພີ່ໆ ເນາະ. ຝາກຄອມເມັນມາບອກແດ່ ແລ້ວກະຂອບໃຈພີ່ໆທຸກຄົນທີ່ຕິດຕາມຄລິບນີ້ຈົນຈົບ. ພີ່ໆຝາກກົດໄລ້ກົດແຊເປັນກຳລັງໃຈໃຫ້ພວກເຮົາທັງສາມຄົນແດ່ເດີ ພໍຊິໄດ້ມີກຳລັງໃຈເຮັດຄລິບອອກມາໃຫ້ເບິ່ງເນາະພີ່ໆ. ແມ່ນ. ເບິ່ງຄລິບໃຫ້ຈົບ ແລ້ວກະຢ່າເລື່ອນຜ່ານໂຄສະນາ ເບິ່ງໂຄສະນາໃຫ້ເຮົາແດ່ ຫຼືວ່າມີຜູ້ໃຫຍ່ໃຈດີທີ່ຢາກສົ່ງຊຸບເປີແຕັງມາໃຫ້ອີ່ຫຼ້າ ກະສົ່ງມາໄດ້ເດີ. ຖ້າພີ່ໆຄົນໃດທີ່ສົ່ງມາກະຂໍຂອບໃຈລ່ວງໜ້າເນາະພີ່ໆເນາະ. ຂອບໃຈ. ຈາກໃຈ. ບາຍບາຍ.